que nada, digo. Pero ¿cómo se llama? Que está vivo, ¿no? La, oh. ¡Ey! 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 ¡Qué cuiva, ¿no? ¡Guan la mano! ¡Qué lindo! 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 Tan neto, vamos a tomar vaca, te voy a ir a la chica. Que tiro, también me mira, no, pues salen bien, no, que se tire, pues me mira, no, pues mira, no, pues mira, no. Oye, güey, me viene yo una mirada, ¿no? ¿Qué? Que pillido fuego, ¿no? Pilero, pillido, mi repauso, maga, alu, guavi, ma pillido, no va a leer eso, si me dio una vida, pillido, mi dinero. Mira, mira, vamos, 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 ทีนี้มีเนี่ยเนาะอ่ะซ้อมไม่ไปတော့ဘူးเจ้าแม่จี้ไล่ပါครับละพูอ่ะเนาะกูสันเล่นซะเว้ยเจ้าป่ะเนาะโอเคแล้วกูสันเล่นหมูดีตะบัดတော့ไอ้นี่จ้องอ่ะเนาะดีตะบัดတော့ไอ้นี่ไอ้เคลียร์ไอ้เคลียร์เปลี่ยนเลยนะครับ ก็เซเล่ไอ้สไตล์เนี่ยลูกสไตล์เนี่ยเออไฟเดอร์สไตล์เลยกูสไตล์เนี่ยไม่ชอบโหดตายเลยกูเล่นเนาะเปิดดูกูจะยี้ดูครับครับเนาะครับสิยอมนะแกกูสันเล่นลงเสร็จเนาะเจ้ากูสันเล่นลงเสร็จเนาะต่อมาครับครับเชยโคล่ะครับเนาะกูสันเล่นเนาะมาตะมาครับยาละยา ไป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 ไ
ya se la pa no si lo ya se la pa ya mamá mira gracias gracias ก็ตาไปเฉยแล้วสิบ่เอ้ยตาเลยไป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 
ta cú sen lên lông sẹo quá sẽ bả nó chỉ có cái yao em mai yao cú sen yêu tham gia vào nó quá sẽ bả à chúng nó mới đi coi bê chi này bê chi xui lại bả nó chúng nó mới đi chỉ bao bao rồi
ပါတော့ပေါ့မှာပါဗျာပါရကဲနောက်တစ်ပတ်ကိုယူမလားကောင်းပါရကောင်းပါဗျာတူစစ်မပေးပြီရှောင်းမယ်ကျွန်တော်ယူမယ်လေစီလုံးကယူစီလုံးကယူပေးမယ်လေအဲအမနေအောင်ချိန်ပြီးယူလိုက်အမကင်လေးနဲ့အမကတော့မတူစစ်ဖြစ်သွားရင်နော်မလည်းပဲဆိုယူလို့ရတယ်ကယူတော့ဟောရမြကြည့်ပါဘက်ကတော့၄မှတ်กว่าပါဒါစောင့်ကြည့်အောင်မယ်မှတ်ရတာဘက်ကလည်းသွေးမပူတဲ့နေထားမှာရှိတယ်သန္တရာအေးကိုကြည့်ကြဝေးပါနော်လက်ပြစားပြီးဝေးကိလေးဒူးစစ်တော့မှကိုမစမိုင်းလေးနဲ့ပါယူလို့ရတယ်လို့မြကဲကဲဘရောတလုံးမိရနော်3စစ်ဖြစ်သွားပြီကမတ်တယ်နော်ကိုစံလေးတော့ရှင်းလဲပြီအောင်လိလာပြီဘလောင်ပြီပါလားဟုတ်ပါဘူးဒါဒါလည်းယူ3စစ်ပါနော်ကျစ်ပါကစံလေးနော်ကက်စီလုံးနောက်တစ်လုံးပိုက်ကျိုးရနော်4စစ်ပါ4စစ်ဖြစ်ပါပြီအဘိနေပါကွာမွေးကွာမွေးမင်္ဂလာပါလို့မတိုင်ရတော့ရောက်နေကွာမွေးပါမယ်တင်လားအတိုင်ကိုမြင်လိုက်လို့မိကြီးတော့ကွာမွေးမပါဘူးဟုတ်လားဟုတ်လားကွာတော့ပြောရတာကွာဟုတ်ပေါ့နော်ဆက်လေးစီလို့ဟာဒီကနေကဘာဖြစ်စဖို့ကနော်ဘူပါကြီးမိသေးဘူးလားလို့စဖို့နော်ကောင်းတယ်ကွာချစ်စားခေါင်းထင်းတာချစ်စားခေါင်းထင်းတော့ပါကြောက်ကြရည်ဖိုးစစ်နော်ယူလို့ရတယ်နော်အမကကိုစံလင်းတော့လက်မှတ်နေတယ်နော်၄မှတ်၆မှတ်ကိုစံလင်းတော့၄မှတ်ဒီလိုတော့၆မှတ်ကိုကြီးပါနော်ဆက်မောင်းပါဘူးမဟုတ်လားဘလို့ချင်းချင်းကောင်းကောမန့်ပေးရလူချင်းချင်းယူနေကြအဲ့ဆက်ပြောင်းမတ်လည်းပဲဆိုကြည့်လို့ရောမနီစီလောက်တော့တလုံးပြီးပါနော်ဖောင်းပါလားဘယ်ဖောင်းပါအာစီလုံးဖောင်းပါရဲ့ဒါကတည်းကတော့စီလုံးကိုတော့ဖောင်းတယ်လို့သတ်မှတ်ထားတယ်။ဟောဖောင်းတယ်ကွာကိုစံလေး။ထိုင်မကန်ပါကွေ။ထိုင်မကန်ညာမီကွေမှာတော့ထိုင်မကန်ပါ။ဟုတ်တယ်ကိုပဲကင်းစီလုံးကောင်းလာတယ်ကောစီလုံးညညခွဲမှာဆိုရင်တော့စီလုံးကတော်တော်ယုံနိုင်တယ်နော်ကောင်းပါပါကိုစစ်စားကတို့ဒါကောင်းဆုံးလေဟေးတားရဘောဘူကိုမနုမလားမလားဘူးကိုပြန်မိုင်းတော့မလားဘူးနော်စစ်ဖို့နော်စာမကျေးစစ်ဖို့ပဲပေါက်ခါလားချစ်စားနော်ခေါင်းယူလိုက်ရနော်မရနော်စားပဲကတော့မပေါက်ဘူးသူ့ခေါင်းတလုံးပေါ်တင်ပြီးကတော့ချင်းတယ်ခေါင်းခုလာတော့ကောင်းတယ်ချစ်စားချူရဲချူရဲနော်အဲလိုကိုစံလေးစားပဲပါနော်ဟောတော့တော့ဝေးပါနော်ကိုစံလေးစားပဲဒီစစ်ခေါ်ပါအဲ့လဲနောက်တော့ပြလိုက်နောက်တော့ပြလိုက်ဟဲ့ဒါဒီနိုင်ပြီလားဝေးနေပြီဆက်ပါအာစားပါချင်းကိုစစ်ပါနော်အဲလို့ဒိန်းတော့ရေဘယ်အပြင်ရောက်နေလားလို့မင်းမလာဘူးလားအဲ့ဒါ
不是吧了其实刚才的那个朋友们是好的会刚才的去生了好这边的话大家我也得要啊对拍摄就完了不三零六拍这边的四六六啊是超满了那么的话刚才的话不三零三的叫爱对对对是奥皮来呢先公路要完了别急的对没读完了四六六超满了来了啊查我的姑娘我们去我提不起来了三十八万没有你才能得到了那我的爸爸给我告诉你了我的爸没来就没来呢现在你得到了哎我听没拿着吧拿着吧是你呀啊不留着了他打你们没有了啊哎呀没有呀哎呀接歪呀接歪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 好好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 没有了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 没有不是说了没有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 说完古三零六我们逼着你上完戏妈妈的主播的主播哎老牛四楼喂不打了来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 了他那个咋的没得了西龙那个零年老天啊三零三个高的出看嘛七庄的出现嘛你要弄七庄的那个看的他老婆啊这鬼里头还那么期待你的了哈哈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 有给你撒贝亚要不要了对啊给你呀对啊都是有出的撒贝的没有标了哎都是有出的撒贝出来没有标了不不不啊的贵没了呢毕竟说了没了呢三零五啊狂龙没电话那都龙啊高买了这是设备嘛呢好我想你爱弄一弄记不记得我告诉你我就不用记得了记得了空路线没嘛不知道啊贵州俺们叫兵领导说起嘛的哎不想你秘密
Okay, 7 over เนาะ ก็อย่า เจ๋งเนี่ยพี่ก็มีก็แหละมีไปอยู่เลยเนี่ยพี่ก็มีก็มาคนน่ะมาก็ไปอยู่นี่ล่ะดีบักอ่ะอ๋อมีแล้วอ่ะนี่โอ้โหนี่เลยไม่รู้ลောက်ไล่เลยกว่าซะไปไม่เอารู้ไม่สู้อ่ะอยู่ได้เลยอ่ะโคลเลยเอ้ยอ่ะมาพี่ก็ สุเปโลอ่ะเตยซิมเดียวขึ้นไปเลยเนี่ยมาดูแล้วเตยอยู่ไม่รู้เต็มไม่ใช่โหดเลยหลุดซันเลยอ่ะคุณน้าเนาะโหไม่คงอ่ะเอาก่อนเฮ้ยเฮ้ยเฮ้ยซีโลซีโลซีโลเนาะเช็ดมากคุณน้ามาไม่ใช่ไหวเนาะกูซันเลยอยู่ไปยาวเลย ไล่เขาจ้ะเอาล่ะมึงโอเคนี่ในตู้เล็กก็ญาณนี่แหละโอเคป่ะจะมาเปล่าถ่ายเนาะกูก็ได้ตอนนี้ถือว่าซาบิมือโทรไปป่ะแล้วก็ซาบิซีลงจ้องถูกเนี่ยเนาะตัวจ้องนี่เนาะไอ้เซฟมาเนาะชิมมาคุณน่ะมา ป้าพูดสั่นอยู่ป้าเสียฮะฮะโกซันเนี่ยไม้ตะลงมาเลยนะเฮ้ยเฮ้ยสมัครตัวมาตรงยอดตะมาดูพออันไหนอยู่ตั้งบุจันชื่อเป็ดชาเลยไม่รู้เนี่ยญาติกูไม่จ้องเนี่ยมะล่ะสิโหลเฮ้ยเนาะกินเลี้ยงไว้เช่นเนาะก้อนเนี่ยกินเลี้ยงเล็บเนี่ยไอ้หัวตัวเนี่ยญาติจ้องอันนี้อยู่ก็ไปลูกเว้ยเบ่แบบกูกูไลน์ดูไลน์กูก็ก้อนเนี่ยไว้เช่น เออแล้วอะไรก็ไปเอาตัวลงกูสั่นเลยมาเนาะเอาไปใช้7-9มานะแกกูสั่นเลยอ่ะดูกัดแจ่มเลยเนาะโอเคจะไม่อยู่มะล่ะมาๆมาเอามาเลยวะชิมแม่กูมานะ8-9มา ฮัลโหลกูรู้นี่ล่ะไอ้ใกล้ว่ะไอ้ใกล้ว่ะเดี๋ยวนี่โอ้เซ็งคอเนี่ยเดี๋ยวน่ะไม่จ้องเองเนี่ยไม่ติดๆซ้อจีบ่าวอ่ะเนี่ยไม่รู้ล่ะจ้องเนาะยันซ่าเนาะอ๋อกูสั่นเลยไม่อ่ะเนาะไอ้หลองซาบิเจ็งนายไอ้บ่าวจ้องนี่เนาะอะรู้จ้องปิยาตันเล็กก็ยันนายอยู่อ่ะเดี๋ยวน่ะไม่มา เออเนี่ยไปไปเตรียมเบียวเราไม่แค่เนี่ยได้เนาะเนี่ยเตรียมเราเนี่ยลาจีนี่จ้องเนี่ยเปี่ยวเนี่ยอ่ะไปไม่ได้เนาะเฮ้ยถ้าประมาณไว้เนาะถ้าดุริยะไว้นบวยจันนบวยขึ้นมาซอดุริยะไว้นบวยจันนี่เฮ้ยจีนเอาขึ้นเปี่ยวอยู่มั้ยจีนหลุดกองเนี่ยเนาะดุบวยเนี่ยกาไนเอ้ยสุดอกกาดุบวยเนี่ยแม่ลงเนี่ยได้ไนเอ้ยขึ้นเนี่ย ดาปรมาบ่เว้ยเก่งละไอ้บ่าวเนาะสันเดสันเดสันเดไปยอดเลยไม่รู้บ่าว เต้ดงบ้าบีลูกบ้าบีเต้ดงบ้าบีเต้ดงเต้ดงน้าอุไลงาเปียวบีเนาะซาบิเชนเอ้ยละบ้าเนาะเปียวไล่เมย์ลูกยาเต้ดงมันดิบีบีไอ้ทั่วไปซาบิเชนละไอ้บ้าเนาะ ก้องมาแล้วก็ดูชิซันเนาะตัวช่องไม่ใจกูตัวกูตินตัวก็ตลอดอาตันหมดอ่ะเนาเนี่ยซันเดย์ลูกไม่กูอีกชิไม่คัดดับกู
ဒီလုံးနဲ့ဘက်ကတော့လည်းစိနေတဲ့အနေထားမှာရှိရနော်။နံပါတ်သားနဲ့ဆယ်မရှင်းတဲ့ဥစ္စာ။နှစ်သုံးဆိုတဲ့အတိုင်းမလွယ်ဘူး။ဒီကွင်းမှာအနေထားရ။တို့ကမှစားပစ်ရံလို့နဲ့တို့ကလည်းတလုံးတော့တင်တော့ပြက်နေတော့။ကောင်းနေတော့မတင်လေး။နိုင်ရော။ကောင်းနေစစ်ဆန်တော့။ဝိုးရေးစားပစ်ရံတော့ချိန်ပါလေ။တောက်စရာ။ရှင်မတ်ဆဆဲမှာပါနော်အိလပ်ပါဟောကောင်းလိုက်တော့ကစီလုံးနှစ်ထပ်ဘွာရနေပြီဟဲ့ဒါကောင်းလာတော့လွင်မို့ရေတော့နဖန်ဂူညာအေးပြတ်ဆိုနဖန်နားလိုက်ဦးမယ်အဲ့ဒီဒါဘာလို့အေးသေးဆိုအဲ့ဒီဒါတော့နားနားနားရောက်ကူထိုးတော့တာဒီဘက်ဖယ်တော့ဟုတ်တယ်ဘာမှမပြေမပြေဆန်လေးညာဘက်ကသူကတမင်းလှုပ်ပေးတယ်ဟိုဘက်ကောင်ကဆန်လေးညာအောင်မထိုးနိုင်ဘူးပြည်လားတမင်းတက်ကိုလှုပ်ပေးတယ်ဒီစားပဲထိုးရင်ကြည့်လားကိုဆန်လေးကအလဲမှာကိုညာယူလုံးအောင်လှုပ်ပေးတယ်ဒီစားအောင်နည်းနည်းလေးပဲပြန်ပန်းတာညာလည်းသူတို့မထိုးနိုင်ဘူးကဲ7လုံးကလုံးတက်သွားပြီနော်ဝါအိပ်ပါနော်7မှ8မှဟာကြီးတော့နာနာကြီးတော့大步闪了你拿了吗你拿了吗大步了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 大ผมก็ซาไปเนี่ยมายามาเอ้ลูกปะไม้ไม่ပြောไหลว่ะลูกอ่ะซาไปเนี่ยมายามา19อยู่จริงมาเบยอ่ะแล้วลูกเสร็จแล้วเสร็จมาขึ้นนี่กูเอ๊ะมาจีนี่อ่ะจ้ะรออ่ะอีอ่ะกวนได้อย่างมาอยู่โลก้าวนะกูเนี่ยไปเลยอ่ะ19อ่ะดีมากนี่ล่ะกูว่าดีมากไม่ใช่หรอกนะชอบว่ะကျချစားတော့စိတ်စနစ်ဖြစ်နေတော့စားတယ်လည်းမဝင်ဘူးတို့ကနည်းနည်းဂျင်းနဲ့ကြတဲ့ရုံနေရတယ်စတမတ်ရှင်းမှာနော်ဒီနေ့စားပဲကောင်းတယ်ကလိုင်းကိုထိုးတာဟုတ်ကဲ့စားလေကောင်းတယ်ကကျချတယ်မြန်တယ်နော်တချောလို့ရှင်းမှတ်စတမတ်ဘာမှမရဘူးနည်းနည်းကြကားကြည့်ကောင်းတယ်ကဒီချုပ်ကိုခံဟေးยิ้มมาคำซาเตะดูเนี่ยเราปုံมาแม่งานนี่ไม่ซุยาบาเลยเนาะว่าเราเข้ามาตะมัดนี่ออกไล่อ่ะพี่หาบ้วยอ่ะยาชีเก้2บ้วยลงไหนเนาะก็มาก็สิเนาะชิซันโนชงมาสิวะอกูสุตองเยจั่นเนาะจ้องเนาะยันได้เลยคืออยู่ใต้มาใต้มาเอ้ยไหนกูก็ไม่ตีกูบ้าเนี่ยค่ะโหโอเคป่ะลูกอะเป็นนี่เจื้อตึมาเฮ้ยအတူလေးကအတူလေးကတူလေးကထောင်းလိုက်ပြီနော်ကိုဆန်လေးဟောအတူလေးနဲ့စီလုံးထောက်ထားရ9 1ပါနော်ကဲနောက်တစ်လုံးအပိလို့ရပါဘူးဘာလဲဘာပါဘူးကိုချက်တဲ့ဘက်ကအပိလို့ရတယ်စတမတ်ကိုမှန်နော်ပေါ့ဇာခိုးပါမင်းเฮ้ยมาปาโลโชว์โชว์ก็งอมเทรนเนี่ยเลยတော့မလဲမလဲတော့ဘာကောင်းလဲနေဝင်နောက်တစ်သက်လောက်ကလာခဲ့ရပါထိုးပေးရပါကိုချစ်ဆန်းရဲ့ခေါင်းပေါ်ရောက်သွားရဲ့ချုပ်တွေကချုပ်တော့ပြီးသွားတယ်ငြိမ်းနေเออလို့ပိုင်ပိုင်မင်းတို့နေရာပဲယူကြလို့
好吗？哎，来了，鸡啊！回来，鸡啊！好狂！没有人家痛，人家哭。去，那个人家哭。来来，别。OK， 各位，就那摘的不会说乱不乱了，就那姑娘的爸妈总不会乱了哈，就那我的讲不认得，西龙三百，回来吧，那，回来。其他的妈没几个。对。你都没得了，那看下这龙皮来那四楼那个，住哪嘛呢？啊，住来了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 。没有。喂，你进来面哇？你们在说哪呀？喂。你打没了？你们在哪里过啊？啥都吃，看他妈不管，然后昨天那样。你那屁股乌拉拉，我干你妈的眼睛清晰，干。咱家有别的毛病，然后把咱家说。对，然后他妈这边那几楼，是都卖过门的啊。啊，主要不会说的，最高没，不是最高没说，啊，毕竟说没你啥嘛，咱那个真不会说的，说嘛，我就是看我也是说嘞，跟你说一下，不知道俺们对面说没你啥嘛事，啊，起名歪了，这块块毕竟也看嘛，好，好大光明。你蛮机会的，都我师傅对呀，对那个挂外呢，好买那个底楼。啥贝哩？不罗啥贝啊？两个你啊？贝哩啥么贝挺好不？你弄这个，你那挂的两个。那我呀，我刚进了论坛呢，我呀，独立啊，我你不要，你不要进了，你看他是论坛。好家伙的，这给你嘛，哥。哈哈哈。好的，西龙南门，你不嘛都西龙南门的龙啊，来个呀啦嘛。西龙那股看你的动物，加气也过山也回来了，反正了动了，阿罗了，或者你家看的动物，特别近。没有了都想老的呢，阿天啊，看了面了吧面吧，看了。乖，哪一晚了？十零嘛，姑妈吧。对，我他妈不爱的不爱了，比手腕呢？西龙奶碗呢？三阿妹姑妹那个三零六千元咯，哎，加起来咯，三百元咯，三百六千元，变标准咯。给主要我叫叫变成这个，阿老板变个喇叭了。四楼楼房我这内外装，但主要不是上机啊。哎，阿妮咯。